सब जगह आउ टे पानी खाली टिके पुरे ब्लॉक कर जहाँ कर बग किंतु बाड़ तुम मुह को छिटू हमें ना मुँह छिटू हमें दीटा बढ़िया बढ़िया कंटिया क्या फिश जो फिश कथा हो ओ भाग्य गोटा मुंड क्लियर कर गोटे कंकड़ा उपरू पकड़ दौटी कंकड़ा आसु पाखु ହେଇଠି ସେ ବାଲ୍ଟିରେ ବଇଛି ଗୋଡ ଭାଙ୍ଗନା ଗୋଡ ଭାଙ୍ଗିଲେ ଅବାଗିଆ ଲାଗିବ ଗୋଟେ ଦେ ସେ ମାରୁଛି ହଁ ସେ ଆସିବ ନାଇଁ ଏଇନା ସେ ସେଇ ସବୁ ଗୋଟେ ପଟି ପାଣି ଥାଉ ଏଠି ପାଣି ଥାଉ ଗୋଟେଇ ଦେ ତାପରେ ପୁଣି ଭୁଇ ଦବା ନା କଣ ଭୋଇଁଦବା ଆଉ କାହିଁ ଆଉ କଣ ଭୁଆ ହବ ଆଉ କୋଉଥିରେ ତୁ ଭୁଇ ଆଉ କଣ ଅଛି ତୁ ଭୋଇବୁ ଦିଟା ଆଗ ବାଲ୍ଟି ତୁ ଲେନେ ଛାଣିବ ଖାଲି ହାତ ପୁରା ଛାଣ କଉ ହରି ସବୁ ଉପରେ ଅଛନ୍ତି ଦେଖିବ ସବୁ ଗୋଡେଇକି ବାହାର କରିବା ଆମେ କୋଉଠି ଯିବୁ ନା ରହିଯା ରେ କୋଉ ଜଣା ପଡୁନାହାନ୍ତି ରେ ଆଉ କଉ କଣ ଜଣା ପଡିବ ବ୍ଲକ ହଉଥିଲା ଟି ହେଇ ମାଛ ଶୁଣିନ୍ତି ଏ ସବୁ ପୁରା ଅରୁଆ ଚାଉଳକୁ ଭାତ ହରି तो हाथ पाखे कौन से दैट इज कौशल्या ना इज नॉट कौशल्या हिज गाडीसा ना एटा सेवळटा विकास गोटे काम कर कौन हेजी हां ए पळेला चाइनीज ए सिटी सिटी ए ये कौन ए ए तू धर दियो क्या अरे आमे ताको मारी के आउछ रे विकास सेया कर हला जोंटी धरि दउछु ताऊ घाई काटी दे